ສະຫວັດດີຄັບເພື່ອນໆ ວັນນີ້ເຮົາກໍຈະມາອັບເດດສະຖານະການນ້ຳຖ້ວມປີ 68 ນະ ບໍລິເວນສາມແຍກໜອງຂຸມປູນ ກຸດຫວາຍ ຕຳບົນຄູສອດ ອຳເພີເມືອງສີສະເກດ. ວັນນີ້ວັນທີ 14 ຕຸລາຄົມ 2568 ແປງທີສາມຂ້ອຍຂາວແລ້ວ ແປງທີສີ່ກຳລັງເຂົ້ານີ້ ກຳລັງໄຫຼເຂົ້າແປງທີສີ່ ແປງທີສາມ 6 ໄຮ່ ແປງທີສີ່ອີກ 4 ໄຮ່ ແປງທີໜຶ່ງ 4 ໄຮ່ ແປງທີສອງ 8 ໄຮ່ ໂອ້ຍ ຊິນຳເກັບນຳເລັມເອົາໃຫ້ໝົດອີ່ຫຼີຕົວະ. ມັນເປັນຈັ່ງໃດນໍ ຝາຍຫົວນານີ້ ມັນເປີດປະຕູເຂື່ອນບໍ່ນໍ? ມັນຄືຊິຫຼາຍຄັກແທ້ນ້ຳນີ້ແໝ ມັນຄືບໍ່ລົງຈັກເທື່ອແທ້.